ເຫັນເຖົ້າໆແບບນີ້ ຕັ້ງແຕ່ກ່ອນແຕ່ກີ້ກໍເຄີຍເອົາເຂົ້າໃຫ້ຄົນກິນຢູ່ເດີ ເຄີຍມີບຸນມີຄຸນ ເຄີຍເຮັດດີຄຸນງາມຄວາມດີກັບຄົນຢູ່ເດີຄ່າ. ກໍບໍ່ໄດ້ທຸກບໍ່ໄດ້ຍາກດອກ ແຕ່ກີ້ກໍໄດ້ ກໍພໍໄປພໍມາ ພໍຢູ່ພໍກິນ ພໍທຳມາຄ້າໄດ້ ພໍມີຊ່ອງປ່ອງທາງໄປ ພໍຫາກິນໄດ້ຢູ່ ພໍມີພໍໃຊ້ຢູ່ດອກ ແຕ່ກີ້ກໍໄດ້ ພໍມີຄົນໄດ້ມາຂໍຄວາມຊ່ວຍເຫຼືອຢູ່ດອກ ກໍພໍມີຢູ່ ເຫັນທຸກໆແບບນີ້ກໍເຄີຍຊ່ອຍຄົນຢູ່ ເຄີຍຊ່ອຍຄົນ ເຄີຍຊ່ອຍມາຫຼາຍລະ ຕັ້ງແຕ່ກ່ອນນັ້ນກໍໄດ້ ເຄີຍເອົາເຂົ້າໃຫ້ຄົນກິນ ເຄີຍຊ່ອຍເຫຼືອຄົນ ເຄີຍດີນຳຄົນ ເຄີຍ ກໍດີເບິດນັ້ນລະ ຫຼາຍໝ່ອງຫຼາຍບ່ອນ ຈຳບໍ່ໄດ້ ຈື່ບໍ່ໄດ້ ເທິງຢູ່ໃສຢູ່ໃສ ທຳໄມຍັງໄງ ຕັ້ງແຕ່ຄາວເປັນສາວສ່ຳນ້ອຍຄືກັນ ຕັ້ງແຕ່ຄາວອາຍຸ 17 18 19 20 21 22 23 24 ແຕ່ກີ້ກໍເຄີຍຢູ່ ເຄີຍເອົາເຂົ້າໃຫ້ຄົນກິນຢູ່ ເຄີຍລ້ຽງລູກລ້ຽງຫຼານຢູ່ ເຄີຍອັນນັ້ນເຄີຍນີ້ ເຄີຍນຳໝູ່ນຳພວກກໍເຄີຍດີ ເຄີຍດີເບິດນັ້ນລະ ເຄີຍດີຢູ່ ແຕ່ກີ້ກໍມີຢູ່ມີກິນຢູ່ ບັດຄູ່ມື້ນີ້ນັ້ນ ໂອ້ຍ ເວົ້າເຖິງຊີວິດຄົນເນາະ ກະຍາມຝືດກໍຝືດ ຍາມບໍ່ມີກໍບໍ່ມີ ຍາມສຸດກໍສຸດ ຍາມຕັນກໍຕັນ ຄືວ່ານັ້ນລະ ຖ້າມາສຸດຕອນເຖົ້າ ຕັນຕອນເຖົ້ານີ້ນະ ເປັນຕາເຫຼືອໃຈຄັກ ເພາະວ່າຕັນຕອນເຖົ້າລະອາຍຄົນເດ້ ອາຍຕົວະ ກໍບໍ່ແມ່ນອາຍວ່າເຈົ້າຂອງທຸກເຈົ້າຂອງຍາກ ບໍ່ໄດ້ອາຍວ່າເຈົ້າຂອງລຳບາກເຈົ້າຂອງທຸກດອກ ບໍ່ໄດ້ອາຍ ຄືຄວາມຈິງກໍຄືບໍ່ອາຍ ຫຼືຄືທຸກຈິງກໍຮູ້ຈັກຢູ່ ກໍບໍ່ອາຍດອກ ແຕ່ວ່າອາຍຂໍຄວາມຊ່ວຍເຫຼືອນຳຄົນຊັ້ນເດ້ ເຖົ້າໆແບບນີ້ຊິໄປຂໍຄວາມຊ່ວຍເຫຼືອນຳຄົນນັ້ນ ບໍ່ກ້າເດີ ອາຍເດີ ແມ່ນທຸກກໍບໍ່ປາກເດີ ກໍເວົ້າຢູ່ຈັ່ງຊີ້ລະ ອັນບໍ່ປາກກໍໄດ້ ຂະໜາດບໍ່ປາກເດ້ນີ້ ກໍບໍ່ປາກໃຫ້ຄົນຟັງ ອັນເວົ້າຫຼິ້ນເວົ້າຫົວ ເວົ້າຈັ່ງຊັ້ນຈັ່ງຊີ້ ເວົ້າຫຼິ້ນແຈມຈິງໄປນະ ເວົ້າຢູ່ ແຕ່ວ່າຖ້າຊິໃຫ້ໄປຂໍຄວາມຊ່ວຍເຫຼືອຈາກຄົນອີ່ຫຼີນະ ບໍ່ກ້າດອກ ບໍ່ກ້າ ຢາກອາຍວ່າເຈົ້າຂອງເຖົ້າແລ້ວ ເຂົາມັນຊິວ່າເປັນຫຍັງເຖົ້າແລ້ວ ເປັນຫຍັງຈັ່ງທຸກ ເຖົ້າແລ້ວເປັນຫຍັງຈັ່ງບໍ່ປະສົບຜົນສຳເລັດ ເຖົ້າແລ້ວເປັນຫຍັງຈັ່ງບໍ່ມີ ບໍ່ດີກວ່ານີ້ ບັດເດັກນ້ອຍເຂົາເກີດໃໝ່ໃຫຍ່ລຸນ ເດັກນ້ອຍເຂົາ ຜູ້ເດັກນ້ອຍລຸ້ນຫຼັງມາ ເປັນຫຍັງເຂົາຄືຮັ່ງຄືມີ ເຂົາຄືດີເກີນເຈົ້າໄປແລ້ວ ບັດເຈົ້າເຖົ້າສ່ຳນີ້ແລ້ວ ເປັນຫຍັງເຈົ້າຄືຍັງສ່ຳເກົ່າຢູ່ ເຂົາຊິວ່າຈັ່ງຊີ້ ຖ້າເອີ້ນວ່າຊິໄປຂໍຄວາມຊ່ວຍເຫຼືອຈາກຄົນນີ້ ຜູ້ເຖົ້າເຖົ້າໆແບບນີ້ ບໍ່ກ້າດອກ ຢາກອາຍ ກໍມີແຕ່ນັ່ງເວົ້ານັ່ງຈົ່ມແນວນີ້ລະ ແຕ່ວ່າກໍຄິດພໍ້ຄວາມເກົ່າຄວາມຫຼັງ ຄິດພໍ້ຄວາມຕັ້ງແຕ່ກ່ອນແຕ່ກີ້ກໍເຄີຍຢູ່ ເຄີຍດີກັບຄົນຢູ່ ເຄີຍເອົາເຂົ້າໃຫ້ຄົນກິນຢູ່ ເຄີຍເອົານັ້ນເອົານີ້ໃຫ້ຄົນຢູ່ ເຄີຍດີຢູ່ ເຄີຍມີບຸນມີຄຸນຢູ່ ກໍມ່ວນວ່າແຕ່ຂ້ອຍທຸກຂ້ອຍຍາກມາຕະຫຼອດດອກ ຄູ່ມື້ນີ້ມັນກໍຊິຝືດຊິເຄືອງແດ່ ກໍທຳມະດາ ກໍບໍ່ເປັນຫຍັງ ແຕ່ວ່າແຕ່ກ່ອນແຕ່ກີ້ກໍເຄີຍ ກໍບໍ່ລວຍດອກ ແຕ່ກີ້ກໍໄດ້ ກໍບໍ່ໄດ້ຮັ່ງໄດ້ມີ ແຕ່ວ່າກໍພໍຢູ່ພໍກິນ ພໍໄດ້ຢິບຍື່ນໄມ້ຍື່ນມືຊ່ອຍເຫຼືອຄົນອື່ນຢູ່ ກໍເຄີຍຢູ່ ຊ່ອຍເຫຼືອຄົນອື່ນກໍເຄີຍມີຢູ່. ບັດເຈົ້າຂອງທຸກມານີ້ຕິ ສະແດງວ່າຄິດເຫັນວ່າ